فصل من كرازة متى الإنجيلي الرسول. ܡܕܡ ܨܠܝܬ، ܕܠܐ ܗܘܬ ܐܝܟ ܚܙܝܐ ܒܨܠܡܘ̈ܬܐ، ܕܪܟ ܪܚܡܝ ܠܩܝܡܐ ܒܟܢܘܫܝ̈ܬܐ ܘܩܘܪ̈ܢܝܬܐ ܕܫܘܩܢ̈ܐ ܟܡ ܨܠܘܝܐ، ܕܐܬܝ ܚܙܝܐ ܠܒܢܝ̈ ܐܢܫ̈ܐ. ܐܡܝܢ ܟܐܡܪܢ ܠܘܟܘܢ، ܩܒܠܢ ܐܓܪܝܗܝ. ܐܝܬ ܠܟܢ ܐܡ ܕܡܨܠܬ، ܝܗܒ ܠܡܚܕܥܘܟ ܣܘܩ ܬܪܥܘܟ، ܘܨܠܝ ܠܗܘ ܒܛܘܫܝܐ. ܗܘ ܕܚܙܐ ܒܛܘܫܝܐ، ܦܪܥ ܠܘܟ ܒܓܠܝܐ. ܡܕܡ ܨܠܝܬܘܢ، ܠܐ ܗܘܝܬܘܢ ܟܡ ܚܟܝܬܘܢ ܐܝܟ ܚܘܢܦܐ، ܕܓܙܝܢ ܠܟܢ ܒܚܟܘܝܐ ܚܝܠܐ ܕܒܐܬܝ ܠܫܡܥܐ. ܠܗܕܟ ܡܫܒܝܬܘܢ ܓܘܝܢ، ܐܘܟܘܢ ܠܟܢ ܟܝܕܥ ܡܐ ܟܐܬܐ ܛܠܒܐ ܡܐ ܟܒܥܝܬܘܢ، ܒܩܝܡܐ ܡܛܠܒܝܬܘܢ. ܫܝܢܐ ܘܫܠܡܐ ܠܟܠܘܟܘܢ. ܐܚܘܬܝ ܪܚܝܡ̈ܐ، ܒܕ ܡܚܟܚ ܡܢܕܝ ܟܠܢ ܕܝܢܚ ܟܝܕܥܚ ܠܗ. لكن ܐܕܝ معرفة، ܐܝ ܝܕܥܬܐ ܠܐ ܝܠܗ حقيقية. ܟܠܡܝ ܒܬܢܝܬ ܐܕܝܘܡ ܡܚܟܢ عن ܨܠܘܬܐ. ܨܠܘܬܐ ܕܟܡ ܝܠܦ ܠܢ ܡܪܢ، ܟܡ ܝܠܦ ܠܢ ܕܝܚ ܡܨܠܚ، ܘܕܡܢܝ ܡܨܠܚ، ܘܠܡܐ ܡܨܠܚ. ܕܝܚ ܬܘܚ ܐܚܢܝ ܡܘܕܝ ܡܨܠܚ. ܩܡ ܟܠ ܡܢܕܝ ܕܝܕܥܚ ܐܚܢܝ، ܨܠܘܬܐ، ܐܝܢ ܬܢܝܬܐ، ܕܡ ܡܚܟܝܬܐ ܡܢ ܒܒܐ ܐܠܗܐ مباشرة، بلا وساطة. ܘܡܢ ܕܩܪܚ ܟܬܒܐ ܩܕܝܫܐ، ܐܠܗܐ ܟܡ ܚܟܐ ܡܢܢ. ܟܐܡܪ ܠܢ ܘܝܠܦ ܠܢ ܡܐ ܥܒܕܚ ܒܚܝ̈ܐ ܕܝܢ، ܕܝܚ ܡܨܪܦܚ ܒܚܝܬܢ، حتى ܕܝܪܬܐ ܚܝ̈ܐ ܕܠܥܠܡ. لكن ܒܨܠܘܬܐ، ܐܝܢ علاقة ܕمحبة ܝܠܗ ܒܝܢܘܟ ܘܒܝܢ ܪܒܝ ܐܠܗܐ. ܡܐܟܐ ܘܡܢ ܕܟܒܥܝ ܪܚܡ ܚܕ ܚܒܪܐ ܟܒܥܝ ܠܗ ܚܝܠܐ، ܟܐ ܒܐܬܝܐ ܡܢܗ على طول. ܗܕܟ علاقة ܕܨܠܘܬܐ ܡܢܢ، ܨܠܘܬܐ ܐܚܢܝ ܡܢ ܒܒܐ ܐܠܗܐ، ܬܘܝܐ ܗܕܟ محبة ܪܒܬܐ ܚܝܠܐ، ܬܘܝܐ ܡܢ ܟܠ ܠܒܐ. يعني بمعنى آخر، يعني معنى آخر، ܐܢ ܡܨܠܚ لازم ܕܐܚܢܝ، ܐܚܢܝ ܩܡ ܡܢܝܚ ܣܡܝܚ̈ܐ. هذا الشعور أو هذا إحساس ܚܝܠܐ ܡܢܢ ܠܐ ܟܝܕܥܝ ܠܗ. ܚܙܚ ܝܢ ܒܥܕܬܐ، ܗܘ ܚܝܠܘܐ، ܐܚܪܢܐ ܚܝܠ ܐܚܪܢܐ. ܐܠܗܐ ܟܐ ܡܝܬ ܒܦܟܪܗ ܐܘ ܒܠܒܗ ܩܕܝ ܠܐܕ ܐܢܫܐ. ܗܘ ܙܡܝ ܩܡܝ ܪܒܝ ܐܠܗܐ. ܗܘ ܙܡܝܚܐ ܒܥܕܬܐ، ܕܩ ܠܗ ܠܗ موبايل. ܦܠܛ ܠܗ موبايل ܟܐ ܡܚܟܝ. وكأنه هذا وقت ܠܐ ܝܠܗ مهم جدا، كأنه ܟܐ بشارع، ܟܐ بشوقة، ܟܐ بدكانة، ܟܐ بمحل آخر، ܟܐ بأي ܕܘܟܐ ܐܚܪܬܐ. لكن ܐܢܫ̈ܐ ܒܐܢ ܗܘ ܟܐ ܣܡܝܚܐ ܩܡܝ ܪܒܝ ܐܠܗܐ. ܐܢܝ ܡܚܟܝܬܐ أيضا، ܚܙܚ ܐܚܪܢܐ ܡܚܟܝ ܡܢ ܐܚܪܢܐ ܓܘ ܥܕܬܐ. حصل ܠܗ موقف معين ܙܥܘܪܐ، ܚܙܚ ܟܠܢ ܚܪܝܢ لهذا الموقف. ܦܝܫܢ ܓܚܟܝ. ܐܢܫ̈ܐ ܕܝܢܐ ܣܡܝܚܐ ܩܡܝ ܪܒܝ ܐܠܗܐ. ܘܐܕܝ نقطة جوهرية ܟܠܫ رئيسية ܕܝܠܗ ܚܠܝ. إنه ܐܚܢܢ ܝܘܡ ܨܠܚ ܟܐ ܝܘܚ ܣܡܝܚܐ ܩܡܝ ܪܒܝ ܐܠܗܐ. نعم، ܝܘܡ ܨܠܝ ܒܐܘܕܘ، ܒܓܘܪܦܬܘܟ، ܣܘܟ ܬܪܥܘܟ، ܘܨܠܝ ܬܫܘܐ. ܐܝ صلاة فردية، نعم، مطلوبة ܠܟܠ ܚܕ ܡܢܢ ܡܨܠܐ ܓܘ ܒܝܬܐ. ܐܝ ܕܘܟܐ ܕܗܘܐ. ܬܐ بسفر، ܬܐ بسيارة، ܬܐ بحقلة، ܬܐ ܒܫܘܠܐ، ܬܐ ܒܒܝܬܐ، ܡܨܠܐ ܠܗ. لكن ܨܠܘܬܐ جماعة ܟܐ ܒܘܫ قوية. ولهذا واجب ܝܠܗ ܠܢ ܟܠ ܚܕ ܡܢܢ ܕܚܕܪ ܠܢ ܚܕܪܬܐ ܕܡܨܠܐ. ܘܨܠܘܬܐ ܕجماعة ܐܢ ܟܐ ܫܡܥܐ ܘܩܒܠܐ ܒܘܫ ܚܝܠ ܡܢ ܨܠܘܬܐ ܕܚܕ. إذن لازم ܕܝܕܥ ܡܗܝܡܢܐ ܒܐܢ ܟܐ ܣܡܝܚ ܩܡܝ ܪܒܝ ܐܠܗܐ. سؤال ܟܐ ܒܩܪ ܟܠ ܚܕ ܡܢܢ: هل كنت جندي ܣܡܝܚܐ بوحدة عسكرية بانضباط، ܕܐ ضابط، ܝܘܬ ܡܚܪܟ؟ زين، ܩܡܝ ضابط ܠܐ ܝܘܬ ܡܚܪܟ، ܐܘ ܡܕܬܐ مسؤول ܪܒܐ، ܟܠ ܒܟܢܘܫܬܐ ܡܢܢ، باجتماع ܡܢܢ، ܐܝܒܗ ܚܕ ܡܢܢ ܡܨܪ تصرف ܗܕܟ، ܓܚܟ ܝܢ ܡܚܟܝ موبايل، ܠܐ ܡܚܟܝ ܡܬܘܪܐ، ܓܙܕܐ. زين، ܚܕ ܒܘܟܡܐ ܩܡܝ ܪܒܝ ܐܠܗܐ، ܕܝܠܗ ܗܘ ܡܪܐ ܕܡܪ̈ܘܬܐ، ܣܕܐ ܕܣܕܘ̈ܬܐ، ܐܠܗܐ ܕܟܠ، لازم ܬܝܘ مهابة واحترام ܕܐܕܐ موقف ܕܝܠܗ ܓܘܗ، ܕܝܠܗ ܓܘܗ. لأن ܗܘ ܡܚܠܩ ܠܢ، ܗܘ ܟܡ ܡܐܬܐ ܠܢ ܠܕܘܢܝܐ ܠܗܘܝܐ. ܟܠ ܡܢܕܝ ܕܐܝܬܠܢ ܒܐܝܕܗ ܝܠܗ. ܟܢ ܚܝܝܢܢ، ܟܢ أمانة ܕܐܝܬܠܢ، ܝܠ̈ܐ، مال، ܡܐ ܕܐܝܬܠܢ، ܦܪܙܬܐ، ܡܐ ܕܐܝܬܠܢ، ܟܠܗ مال ܡܢ ܓܒܗ ܝܠܗ، ܗܘ ܟܡ ܝܗܒܠ ܠܢ. فواجب ܝܠܗ ܫܟܪܚ ܠܗ ܒܐܕܝ ܨܠܘܬܐ، ܘܣܬܘܚ ܠܗ ܡܗܒܬܗ ܘܐܝܩܪܗ ܕܝܠܗ ܓܘܗ ܘܡܕܝܪ ܒܥܕܬܐ. ܐܝ نقطة ܩܕܡܝܬܐ، ܒܢ ܕܝܕܝ ܠܗ ܟܠ ܐܢܫ̈ܐ، ܡܕܝܪܝ ܒܝܬ ܥܕܬܐ، ܒܝܬ ܕܐܠܗܐ ܝܠܗ، لازم ܫܥܪܝ ܒܐܕܝ هيبة. ܕܝܪ ܕܣܡܚ ܠܗ ܐܘܢ يعقوب، ܕܐܡܪܗ في بسفر التكوين، ما قد ܠܗ، يعني ܡܙܕܢܝܬܐ، ܐܝ ܕܘܟܐ، ما أرهب هذا المكان. ܠܐ ܝܠܗ ܐܕܐ ܐܠܐ ܒܝܬ ܕܐܠܗܐ. إذن إنسان لازم ܬܐ شعور وإحساس ܒܐܕܝ مهابة. ܘܡܢ ܕܐܕܝ إنسان ܒܐܕܝ مهابة، بالتأكيد ܒܬ ܬܒܥܝ ܠܗ نقاط ܚܢܚ ܚܝܠܐ ܒܬܪܗ. لازم ܬܐ منتبه ܒܨܠܘܬܐ. ܕܝܕܥ ܡܐ ܝܠܗ ܟܐܡܪ. ܕܐ ܚܝܠܐ ܐܢܫ̈ܐ ܟܡ ܨܠܝ، ܟܐ ܩܡܝ ܪܒܝ ܐܠܗܐ ܒܕ ܣܒܚܝ. ܟܠܐ ܠܐ ܒܫܟܝ ܡܐ ܐܡܪܝ. ܒܕ ܡܩܕܡܝ طلبات حوائج ܩܡܝ ܪܒܝ ܐܠܗܐ، ܠܐ ܒܫܟܝ ܐܢܫ̈ܐ. هموم ܕܥܠܡܐ ܓܠܒܝܗܢ. فكره ܟܐ ܝܠܗ ܬܝܗܐ. ܚܢܐ ܡܢܕܝܢ̈ܐ. ܘܐܡܐ ܒܚܠܨ ܩܘܕܫܐ، ܙܕܝ ܘܢ فلان ܡܢܕܝ، فلان ܡܢܕܝ، ܐܕܝܘܡ لازم فلان ܡܢܕܝ، فلان ܡܢܕܝ. فكره ܬܝܗܐ. ܫܘܠܢ̈ܐ ܕܥܠܡܐ باطل. ܡܐ ܩܡ ܦܘܠܘܣ ܟܐܡܪ؟ واجب للإنسان ܛܥܝ ܪܒܝ ܐܠܗܐ ܒܘܫ ܚܝܠ ܡܢ ܒܪܢܫܐ. إذن واجب الإنسان ܡܕܬ ܥܕܬܐ ܬܝܘ ܠܗ احترام، قدسية، انتباه، ܬܐ فكر صافي، ܬܐ انضباط. ܠܐ ܩܝܡ حركات، ܠܐ ܚܠܝ، سواء ܚܟܘܝܐ ܐܘ ܓܚܟܐ ܐܘ ܐܝ ܡܢܕܝ ܐܚܪܢܐ آخر. ܕܟܡܪ ܚܩܝܠܢ، ܠܐ ܫܒܩܝܠܢ ܫܥܪܚ ܒܐܢ ܐܚܢܝ ܟܐ ܩܡ ܪܒܝ ܐܠܗܐ. ܘܙܘ ܡܪܝ ܐܒܪܗܡ ܣܘܪܝܢܝ ܡܐ ܟܐܡܪ، ܐܘܡ ܕܟܡ ܨܠܐ ܒܪܢܫܐ، ܩܪܢ ܠܘܟܘܢ ܒܣܘܪܝܢܝ ܘܬܪܓܡ ܠܘܟܘܢ ܒܠܫܢܢ. ܡܘܬܩܘ ܐܝܡܐ ܕܒܨܠܘܬܘ، ܒܚܫܘ ܟܢܫ ܪܥܝܘܢܘܟ. ܘܪܡܘ ܒܚܘܬ ܒܚܘܫܘܒܝܟ، ܘܬܘܣ ܥܝܢܘܢ ܨܝܬ ܠܒܘܟ. ܠܘ ܢܗܘܝ ܩܘܥܝܢ ܦܓܪܘܟ، ܠܒܘܟ ܦܘܗܐ ܒܣܥܪܘܢܐ. ܢܗܘܐ ܠܘܟ ܓܘܫܡܘܟ ܥܕܬܘ، ܗܝܟܠܘ ܫܒܝܚ ܪܘܥܝܘܢܘܟ. ܦܫܘܩܐ، ܡܐ ܕܩܝܡ ܒܨܠܘܬܐ، ܠܘܡ، جموع، ܒܐܠܡ ܦܬܟܪ̈ܝܬܘܟ ܟܠܝܗܝ. ܚܘܠܩ ܫܚܘܪܐ ܒܦܟܪܘܟ. ܫܚܘܪܐ، ܓܡܪܢܘܪܐ حتى مطهر إنسان ܦܟܪܗ. حتى ܕܠܐ ܦܝܫܝ ܒܚܛܝܬܐ، ܦܝܫܝ ܦܟܪ نظيفة طاهرة نقية. ܠܘܡ ܐܢܝ ܦܟܪ ܟܠܝܗܝ، ܬܚܘܣܝܢ ܓܒܐ ܕܠܒܘܟ. ܠܐ ܗܘܝ ܩܝܡܐ ܦܓܪܘܟ، ܝܥܢܝ ܓܣܕܘܟ، ܐܟܐ ܥܡ ܗܝܟܠܐ، ܘܠܒܘܟ ܕܗܘܝ بأعمال خارجية، بأعمال ܒܪܝܐ ܕܥܠܡܐ. ܕܗܘܐ ܠܘܟ ܓܘܫܡܘܟ ܥܕܬܐ، ܓܘܫܡܘܟ ܦܝܫ ܥܕܬܐ، هيكل ܡܕܝܚܐ ܐܘ ܡܫܘܒܚܐ ܦܟܪܘܟ. ܝܥܢܝ ܙܘܢ، جسد الإنسان، جسمه ܦܐܫ ܗܝܟܠܐ، ܦܐܫ ܥܕܬܐ، ܘدماغه ܐܘ فكره ܦܐܫ ܗܝܟܠܐ، ܝܥܢܝ قدس الأقداس. ܗܕܟܐ ܟܐ ܐܡܪ ܡܪܝ ܐܦܪܝܡ ܣܘܪܝܢܝ، ܡܘܠܦܠܢ ܕܐܟܝ ܕܗܘܚ ܡܬܩܝܡܐ ܒܨܠܘܬܐ. هل ܐܚܢܝ ܐܝܬܠܢ ܗܕܐ شعور إحساس بهذا الوقت بهذا الزمان، ܡܟܠܚ ܨܠܘܬܐ؟ ܐܘ ܟܐ عمل روتيني، رتيب، ܝܠܐ ܕܐܬܚ ܛܠܒܚ، ܕܐ ܡܨܠܚ ܡܢ ܟܠ ܠܒܢ. ܕܐܟܝ ܦܝܡܚ ܡܝܟ ܩܪܚ ܒܣܘܪܝܢܝ، ܡܢ ܕܐܟܝ ܡܨܠܚ. ܐܝ ܩܝܢܬܐ، ܐܝ ܪܚܢܘ، ܕܝܕܥܚ ܡܝܟ ܡܨܠܚ، ܕܡܝܟ ܡܨܠܚ. ܐܕܝ نقطة مهمة جدا ܕܝܕܥܚ ܠܗ. ܐܕܝ حقيقة ܕܝܕܥܚ ܠܗ ܟܠܢ، إنه ܐܚܢܝ ܟܐ ܚܣܡܝ ܩܡ ܪܒܝ ܐܠܗܐ، ܘܫܥܪܚ، ܬܢ إحساس شعور، ܕܐܟܝ ܟܐ ܐܡܪ ܢܒܝܐ، ܐܢܐ ܘܕܘ ܕܝܢܐ، ܠܐ ܒܪܢܫܐ. ܐܘ ܕܣܡܚ ܠܗ ܐܘܢ ܐܒܪܗܡ ܩܡܝ ܡܪܒܝ ܐܠܗܐ ܡܘܟܝܪ ܟܐ ܐܡܪ. ܒܕܝܠܝ ܟܡ ܚܟܢܐ ܡܢ ܪܒܝ ܘܐܢܐ ܥܦܪܐ ܘرماد. لكن ܙܘܢ ܐܕܝ دالة ܕالحب ܕܫܪܝܪܐ ما بين ܐܘܢ ܐܒܪܗܡ ܪܒܝ ܐܠܗܐ، ܟܡ ܝܗܒܠܗ جرأة ܕܡܚܟܐ ܗܕܐ كلام ܡܢ ܪܒܝ ܐܠܗܐ. لأنه ܐܠܗܐ ܥܒܕ ܟܠܝ. إذن لازم ܬܢ ܐܗܐ شعور والإحساس ܘܡܬܚܕܪܚ ܥܕܬܐ ܩܕܝܫܬܐ. حتى ܟܢ ܩܪܚ ܟܬܒܐ ܩܕܝܫܐ، ܐܫܥܝܐ ܢܒܝܐ ܐܨܚܚ 6، ܘܚܙܐ ܠܗ ܐܘ منظر، ܚܙܐ ܠܗ ܡܠܐܟ̈ܐ، ܚܙܐ ܠܗ قدس الأقداس، ܚܙܐ ܠܗ ܡܠܐܟ̈ܐ ܕܐܟܝ ܟܡ ܓܛܝ ܟܣܝ ܨܠܡܝܢ ܡܢ مهابة ܪܒܝ ܐܠܗܐ. ܟܡ ܓܛܝ ܐܩܠܬܝܢ، ܟܣܝ ܐܩܠܬܝܢ، ܘܦܪܚܝ. ܐܚܪܢܐ ܟܐ ܐܡܪ ܕܐܚܪܢܐ، ܩܕܝܫ، ܩܕܝܫ، ܩܕܝܫ. ܗܕܐ شعور ܟܡ ܫܒܩ ܠܗ ܐܫܥܝܐ ܐܕܪܐܠ. ܟܐ ܐܡܪ ܘܝ ܠܝ، ܘܝ ܠܝ. ܐܢܐ إنسان نجس ܝܢܐ، ܫܚܬܢܐ ܝܢܐ. ܘܐܢܐ ܣܡܝܚܐ ܒܐܟܐ. ܟܐ ܐܡܪ ܦܪܩ ܠܗ ܚܕ ܡܢ ܕܐܢܝ ܡܠܐܟ̈ܐ، ܫܩܠ ܠܗ ܓܡܪܐ، ܫܚܘܪܬܐ ܕܢܘܪܐ، ܡܢ ܡܕܒܚܐ ܕܪܒܝ، ܘܐܬܐ ܠܗ، ܩܚ ܠܗ ܣܦܘ̈ܬܝ ܟܡ ܛܗܪܝܢ. ܟܐ ܐܡܪ ܐܝܬ ܗܘܬ نقي وطاهر. طبعا ܗܕܝ رمز ܝܠܗ، ܐܕܝ ܟܠܒܬܐ ܕܢܘܪܐ ܕܫܩܠ ܠܗ ܡܠܐܟܐ، رمز ܝܠܗ ܩܘܪܒܢܐ ܩܕܝܫܐ، ܕܐܟܝ ܐܟܠ ܠܗ، ܕܐܟܝ ܕܘܢܚ ܠܗ ܡܠܐܟܐ ܕܐܫܥܝܐ ܢܒܝܐ، ܘܐܬܐ ܠܗ ܛܗܘܪܐ ܐܬܡܗ، ܘܙܠ ܠܗ نجاسته، ܦܝܫ ܠܗ نقي وطاهر. ܗܕܟ ܬܐ شعور ܡܘܣܡܚ ܩܡ ܪܒܝ ܐܠܗܐ. نقطة ܐܚܪܬܐ مهمة جدا. ܘܡܕܐ ܡܨܚ ܩܡ ܪܒܝ ܐܠܗܐ. ܢܘܕܝܕܚ حقيقة إنه ܐܚܢܝ ܝܠ̈ܐ ܝܘܚ ܕܐܠܗܐ. ܘܕܝܡܐ ܡܪܢ ܫܘܫܝܚܐ ܒܬܪ ܐܕܝ ܟܐ ܐܡܪ، ܐܡܪ صلوا هكذا، ܐܒܘܢ ܕܒܫܡܝܐ ܢܬܩܕܫ ܫܡܘܟ، ܐܒܘܢ ܕܒܫܡܝܐ، ܐܒܢܐ، ܐܘܢ ܕܒܫܡܗ. فإذن علاقة بيننا وبين ܒܒܐ ܐܠܗܐ. ܐܚܢܝ ܝܠ̈ܐ ܝܘܚ، ܐܘܢ ܐܒܢ ܝܠܗ. ܘܒܒܐ دائما ܒܬ ܦܨܚ ܒܝܠ̈ܐ. ܘܡܢܕܝ ܟܒܥܝ ܡܢܕܝ ܝܠ̈ܐ ܒܨܠܘܬܐ، ܐܘ ܛܠܒܝ ܡܢܕܝ ܡܢܗ. ܫܒܗܢ ܠܘܟܘܢ ܝܠܐ ܙܥܘܪܐ، ܟܐ ܒܥܐ ܡܢ ܐܒܗ ܚܕ ܡܢܕܝ. ܐܒܗ ܟܐ ܐܡܪ ܠܐ ܐܒܪܝ، ܗܕܐ ܡܢܕܝ ܠܐ ܟܦܝܕ ܠܘܟ، ܠܐ ܟܣܢܩ ܠܘܟ، ܠܐ ܬܣܝܩ ܠܗ ܒܫ، ܠܐ ܝܠܗ ܒܫ ܠܘܟ. فلازم ܕܝܠܗ ܛܠܒܚ ܡܢܕܝܢ̈ܐ، لازم ܕܡܣܠܡܚ مشيئتن ܕمشيئته. لأن ܐܚܢܝ ܝܠ̈ܐ ܝܘܚ. أكيد ܒܒܐ ܠܐ ܟܠ ܡܢܕܝ ܚܪܝܒܐ ܕܐܒܪܗ. ܘܠܐ ܐܒܪܐ رأسا ܒܒܐ ܟܡ حقق طلبات ܐܘܦ ܠܡܐ ܕܟܒܥܝ. لأن ܐܝܬ ܡܢܕܝܢ̈ܐ ܟܕܝܪܝ ܠܗ، ܐܝܬ ܡܢܕܝܢ̈ܐ ܒܬ ܦܝܕܝ ܠܗ. ܦܪܒܝ ܐܠܗܐ أولى ܡܢܢ ܟܐ ܝܕܥ ܡܐ احتياجاتنا، ܐܚܢܝ ܡܐ ܟܒܥܚ، ܡܐ ܠܐ ܟܒܥܚ. ܟܐ ܝܕܥ ܡܢܕܝ ܦܝܕ ܠܢ، ܟܐ ܝܕܥ ܡܢܕܝ ܠܐ ܦܝܕ ܠܢ. ولهذا ܐܝܬܢ ܚܝܠܐ صلوات، صلوات ܟܡ ܨܠܚ ܠܢ، ܘܛܠܒܢ ܒܒܐ ܐܠܗܐ، لكن ܠܐ ܟܡ حققي. ܩܝ؟ لأنه ܐܢܝ طلباتن، صلواتن، ܐܢܝ طلبات تتعارض، يعني ضد مشيئة ܪܒܝ ܐܠܗܢܐ. وإنسان ܕܟ ܦܐܫ طالب ܐܢܝ طلبات ودائما ܘܟܐ ܝܕܥ ܠܐ صح، ܒܥܐ ܕܡܪܚܫ مشيئته ܐܘ ܚܫܒܘܢܗ ܠܚܫܒܘܢ ܕܒܒܐ ܐܠܗܐ. ܗܕܐ ܡܢܕܝ ܠܐ يجوز ܒܬܬܢ. ܩܝ ܟܐܡܪܚ ܬܘܝܐ ܚܫܒܘܢܘܟ ܕܝܚ ܕܝ ܒܫܡܗ، ܗܡ ܒܐܪܥܐ. ܣܝܕܐ ܐܡܪܚ ܬܘܝܐ ܚܫܒܘܢܘܟ، ܬܘܝܐ ܚܫܒܘܢܢ ܕܝܚ ܕܝ ܒܐܪܥܐ، ܗܡ ܒܫܡܗ؟ الجواب كلا. ܠܐ ܟܣܝܪ. فإذا ܬܐ ܠܢ حياة تسليم كامل ܪܒܝ ܐܠܗܐ، ܬܐ ܠܢ ܐܝ دالة قوية جدا بأنه ܐܚܢܝ ܝܠ̈ܐ ܗܢܝ. ܠܐ، ܟܐ ܐܡܪܚ ܒܫܡ ܡܫܝܚܐ، ܠܐ أبد ܟܡ ܣܡܚܘܢ ܥܒܕ̈ܐ، لأن ܥܒܕܐ ܠܐ ܟܐ ܝܕܥ ܡܠܟ ܒܝܬܗ، لكن ܐܚܬܘܢ ܐܚܘܬܝ ܝܬܘܢ، ܐܚܢܝ ܐܚܘܬܝ ܕܡܫܝܚܐ، ܡܫܝܚܐ ܒܕܠܢ، فإذا ܐܚܢܝ ܐܝܬ ܠܢ نفس الدالة ܝܠ̈ܐ ܕܐܠܗܐ ܐܚܢܝ. فܗܝ دالة عظيمة جدا. ܠܐ ܩܝܡܬܗ ܡܝܠܗ، ܘܬܝܒܐ ܩܝܡܬܗ ܣܝܘܢ، ܠܐ ܒܣ ܒܨܠܘܬܐ، ܒܪܝܐ، ܒܫܘܩܐ، ܒوظيفة، جامعة، مدرسة، ܝܕܥܝ ܐܢܫ̈ܐ بأنه ܐܚܢܝ ܝܠ̈ܐ ܕܐܠܗܐ ܐܚܢܝ. ܟܐܡܪ ܚܙܝ ܥܡܠܘܟܘܢ ܗܘܝ ܘܡܓܕܝ ܐܘܟܘܢ ܕܒܫܡܗ. ܣܒܒ ܥܡܠ ܕܝܢ ܟܠ ܐܚܪܢ، لأنه ܡܢ ܟܠܝܗܝ ܥܒܝܕܐ ܝܢܐ ܒܚܫܒܘܢ ܕܪܒܝ ܐܠܗܐ. ܐܕܝ ܕܠܐ ܕܝܢ ܐܚܢܝ، ܚܕ ܒܕ ܐܬܐ ܒܕ ܐܡܪ، ܠܐ، ܐܢܐ ܠܐ ܟܡ ܨܠܢ ܐܕܝܘܡ، ܡܐ ܡܨܠܢ بعد، ܬܡܪ ܕܝ ܚܛܝܬܐ، ܬܡܪ ܕܝ فلان ܡܢܕܝ. نعم، ܐܕܝ ܫܝܛܢܐ ܥܒܕ ܠܗ إغراء، ܟܡ ܛܘܠ ܚܛܝܬܐ ܚܕ ܡܢܕܝ ܒܣܝܡܐ، لذة ܒܣܡܬܐ. لكن ܕܘܪ ܘܨܠܝ ܒܗܝ ܕܠܐ ܓܒ ܪܒܝ ܐܠܗܐ، ܪܒܝ ܐܠܗܐ ܒܬ ܓܦܪ ܠܘܟ. ܐܙ ܝܘܡ ܕܐܬ ܡܨܠܬ، ܪܙ ܕܐܡܪ ܫܝܛܢܐ ܕܐܡܪ ܠܘܟ، ܥܕ ܡܐ ܒܙ ܡܨܠܬ. ܐܝ بعد ܩܡ ܚܢܐ ܚܛܐ ܠܘܟ. ܙܐ ܡܢ ܚܛܐ ܪܒܝ ܐܠܗܐ، خطوة بثر خطوة، ܣܝܥܬܘ، ܦܣܥܬܘ بثر ܦܣܥܬܘ، يعني خطوة بثر خطوة، ܒܬ ܡܪܚܩ ܠܘܟ ܡܢ ܪܒܝ ܐܠܗܐ، ܒܬ ܡܪܚܩ ܠܘܟ ܨܠܘܬܐ. ܐܝ ܕܐܡܪ ܠܐ، ܐܢܐ ܒܗܝ ܕܠܐ ܒܩܪܒܢܐ، لأن ܐܝܬܢ ܕܡܐ ܕܡܫܝܚܐ، ܐܘܢ ܓܒܪ ܟܠ ܚܛܝܬ̈ܝ. ܐܘܢ ܬܒ ܠܝ غلبة ونصرة ܐܠܘܟ ܝܐ ܣܛܢܐ. ܐܘܦ ܣܝ ܡܢܝ. ܐܕܝ قوة ܕܠܐ ܬܘܝܐ ܓܒܢ ܒܨܠܘܬܐ، إنه ܐܚܢܝ ܕܐܟܝ ܡܨܠܚ ܒܗܝ ܕܠܐ، بأنه ܐܚܢܝ ܝܠ̈ܐ ܕܐܠܗܐ ܝܘܚ، ܘܪܒܝ ܐܠܗܐ ܟܫܦܚ ܠܒܢ، ܢܝܬܢ، فكرن، ܪܒܝ ܐܠܗܐ ܒܬ ܓܦܪ ܠܢ، ܘܕܟܡ ܟܬܒܐ ܩܕܝܫܐ، ودم المسيح، ܕܡܐ ܕܡܫܝܚܐ، ܐܘܢ ܡܛܝܐ ܠܢ ܟܠ ܚܛܝܬ̈ܢ. ܬܠܢ ܐܕܐ ܡܢܕܝ موجود ܓܒܢ. لأنه خاصة ܕܐ شباب ܕܝܢ، بهذا الزمان، شاب ܟܠ ܒܝܬܐ، ܟܠ سرحان، ܟܠ فكرة غير ܕܝܗ، ܟܠ موبايل ܒܝܕܗ، ܟܡ ܦܠܛ ܡܐ ܕܟܒܥܐ، ܟܠ ܡܐ ܕܟܡܫܬܗܐ ܥܝܢܗ، ܟܠ ܡܐ ܡܫܬܗܐ فكره، ܒܬ ܚܙܝ ܕܐ ܒܙܝ ܥܕܬܐ. بعد ܬܡܪ ܕܝܐ ܡܢܕܝ ܦܘܫ ܠܝ فلان ܡܢܕܝ غلط، فلان ܡܢܕܝ غلط، فلان ܡܢܕܝ غلط. ܚܘܒܪܝ فلانܝܬܐ ܥܒܕ ܠܝ علاقة ܡܢܗ، ܓܚܟܢ ܠܗ ܕܡܩܫܡܪܢܗ ܝܐ ܡܐ ܗܕܐ ܡܢܕܝ. ܠܐ، ܪܒܝ ܐܠܗܐ، ܠܐ ܫܒܩ ܣܛܢܐ ܓܠܒ ܠܘܟ. ܬܘܝ، ܕܘܪ، ܗܘ ܥܕܬܐ، ܨܠܝ ܩܡ ܪܒܝ ܐܠܗܐ، ܐܘ ܡܓܦܪ ܠܘܟ. ܕܝ بالتأكيد بأنه ܪܒܝ ܐܠܗܐ ܒܬ ܩܒܠ ܨܠܘܬܘܟ، ܛܠܒܬܘܟ. إذن، ܬܐ ܡܥܘܠ ܓܒܢ ܐܚܢܝ، من خلال ܡܐ ܕܡܚܟܝ ܠܢ، إنه ܡܨܠܚ ܒܟܠ ܕܠܐ ܓܒ ܪܒܝ ܐܠܗܐ، ܘܡܨܠܚ ܘܕܥܒܕܚ مشيئتن ܬܘܝ حسب مشيئته ܗܘܢ. حتى ܡܪܢ ܝܫܘܥ ܡܫܝܚܐ ܠܗ مجد، ܘܡܢ ܨܠܐ ܒܣܓ ܓܬܣܝܡܢܝ، ܟܐܡܪ ܬܘܝ مشيئتܘܟ، ܬܘܝ ܚܫܒܘܢܘܟ، ܠܐ ܚܫܒܘܢܝ. ܩܐ ܚܫܒܘܢ ܕܡܫܝܚܐ ܒܬ ܚܫܒܘܢ ܕܪܒܝ ܐܠܗܐ؟ ܠܐ. لأن ܡܪܢ ܝܫܘܥ ܡܫܝܚܐ ܡܩܛܘܠ ܦܝܫ ܠܗ ܒܪܢܫܐ، ܗܘ ܐܠܗܐ ܝܠܗ، ܦܝܫ ܠܗ ܒܪܢܫܐ، فإذا ܫܩܠ ܠܗ ܟܠ ܡܐ ܕܐܝܬ ܠܢ ܐܚܢܝ، حتى ܝܗܒܠ ܠܗ ܡܐ ܕܐܝܬ ܠܗ. فܫܩܠ ܠܗ ܟܠ ضعفاتܢ، ܟܠ صفاتܢ، ܟܠ ܡܐ ܕܐܝܬ ܠܢ ܪܦܝܘܬܐ، ܩܡ ܫܩܠ ܠܗ ܒجسده، حتى ܡܩܕܡ ܪܒܝ ܐܠܗܐ. ܘܐܚܢܝ ܒܗܕܝ ܨܠܘܬܐ، ܒܗܕܝ ܕܠܐ، ܒܬ ܡܩܪܒܚ ܪܒܝ ܐܠܗܐ، لأنه ܡܪܢ ܝܫܘܥ ܡܫܝܚܐ، ܕܝܠܗ ܗܘ ܡܓܘܪܒܐ ܒܟܠ ܡܢܕܝ ܡܚܘܬܢ، ܟܡܠ ܠܗ نصرة، ܕܝܠܗ ܡܢܬܨܪܐ ܗܘ، أيضا ܐܚܢܝ ܡܢܬܨܪܐ ܘܓܠܒܚ ܟܠ ܡܐ ܕܐܝܬ ܒܗܕܐ ܥܠܡܐ، حتى ܬܗܘܚ ܡܢ ܪܒܝ ܐܠܗܐ دائما. ܠܐ ܟܡ ܚܟܝܢ ܚܝܠܐ، ܘܟܬܒܐ ܩܕܝܫܐ ܟܐ ܝܗܒܠ ܠܢ مثال فريسيܐ عشار. ܕܝܚ ܠܗ ܡܨܠܐ. ܒܗܕܐ ܡܬܠܐ ܙܥܘܪܐ، باختصار شديد، ܪܒܝ ܐܠܗܐ ܩܕ ܡܫܒܗܚ ܒܗܘ عشار، ܠܐ ܡܚܘ ܦܪܝܫܝܐ ܪܙܝܠܐ. ܐܬܐ ܠܗ، ܐܢܐ ܗܕܟ ܗܕܟ ܟܐ ܥܒܕܢ، ܟܡ ܨܠܢ ܬܪܝ ܓܗ̈ܐ ܡܢ ܬܪܝ ܓܗ̈ܐ ܒܫܒܬܐ، ܟܡ ܨܠܢ ܘܟܐ ܝܗܒܢ عشور ܕܝܝ ܘܟܐ ܝܗܒܢ نذور، ܟܐ ܝܗܒܢ ܟܠ ܡܢܕܝ. لكن ܐܘܐ ܡܘܕܝ ܚܛܝܬܐ، ارحمني، ܪܚܡ ܠܝ، ܐܢܐ ܚܛܝܐ ܝܘܢ. هذا درس عظيم جدا. إنسان ܕܗܘܐ ܠܗ نكران الذات ܒܨܠܘܬܐ. ܕܠܐ ܝܠܗ مفتكر، مستكبر بذاته، ܟܠ ܡܢܕܝ ثاني ܚܪܒܢܐ. ܠܐ ܕفكر ܕܐܡܪ، ܐܢܐ ܒܘܫ ܛܒܐ ܡܢ ܕܐܕܐ ܝܘܢ. ܐܢܐ ܒܘܫ ܛܒܐ ܡܢ ܕܐܕܐ ܝܘܢ. هو ܗܕܐ ܬܡܪ ܥܒܕ ܠܗ فلان ܡܢܕܝ، فلان ܡܢܕܝ. ܐܢܐ ܒܨܠܘܬܐ ܗܘ فكرة. ܐܢܝ ܡܢܕܝܢ̈ܐ ܟܠܝܗܝ ܛܥܘܢܐ ܦܟܪܘܟ، ܘܕܐܬ ܡܨܠܬ، ܫܒܘܩ دائما ܡܢܗܓܝ ܕܘܟ ܕܟܐܡܪܝ ܐܒܗ̈ܬܐ ܩܕܝܫ̈ܐ، إنه ܠܝܬܢ ܒܘܫ ܛܒܐ ܡܢ إنسان ܡܚܘܠܩ ܡܠܡܐ ܪܘܚܗ ܒܟܠ ܡܢܕܝ. ܠܐ ܝܟ ܕܝܢ ܐܚܪܢܐ. وإنما ܬܐ ܝܟ ܕܝܢ ܪܘܚܗ، ܩܝܡܐ ܕܝܢ ܐܚܪܢܐ، حتى ܕܗܘ ܕܚܨܠ ܠܗ تنقية، تطهير، ܘܪܒܝ ܐܠܗܐ ܕܩܒܠ ܠܗ. ܐܢܝ أمثلة ܩܡ ܚܝܠܐ ܝܢܐ، إنه ܒܫܒܩܐ ܩܕܝܫܐ، ܘܕܐܟܝ ܡܨܠܚ، ܕܐܟܝ ܡܨܠܚ، ܕܐܟܝ ܡܨܠܚ، ܕܐܟܝ ܡܨܠܚ، ܕܐܟܝ ܝܠܗ حالتܢ، ܕܐܟܝ ܣܡܚ ܒܨܠܘܬܐ. أرجو ܐܢܝ دروس مستفيد ܡܢܝܗܝ ܝܠ̈ܐ ܕܥܕܬܐ، مستفيد ܡܢܝܗܝ ܝܠ̈ܐ ܕܥܕܬܐ، ܠܐ ܝܗܘܐ ܡܢܕܝ ܕܥܕܬܐ، ܕܝܕܝ، ܐܝܟܐ ܟܐ ܙܠܝܢ، ܕܡܝܢܐ ܟܐ ܙܠܝܢ، ܘܝܡܝܢܐ ܟܐ ܡܚܟܐ. ܬܢܝ ܐܕܝ مهابة، ܐܕܝ احترام، ܐܕܝ هيبة، ܐܕܝ وقارة، ܐܝ نظافة، ܘܐܝ طهارة، ܘܐܝ نقاوة. ܪܒܝ ܐܠܗܐ ܡܢ ܟܠ ܐܠܗܐ ܩܒܠ ܠܘܟܘܢ، ܐܡܝܢ. ܬܝܬܘܢ ܒܪܘܟܐ ܒܫܡܐ ܕܐܒܐ ܘܒܪܘܚܐ ܕܩܘܕܫܐ، ܠܟܠ ܙܡܢ ܘܥܠܡ ܥܠܡܝܢ، ܐܡܝܢ.